အကိုက ဇာလူမျိုးပါလဲ။ ကျွန်တော်က ရှမ်းလူမျိုး ဖြစ်ပါတယ်ကို။ ရှမ်းလူမျိုးပါလား။ ကို ချောင်းပင်တွေက ဒုက္ခရောက်စွာ စာပိုက်လို့လေဆိုပြီး ရခိုင်တပ်မတော်က ကို ချောင်းပြည်သူကို လက်နက်နဲ့ မောင်းထုတ်တယ် မဟုတ်ဘဲနဲ့ စကားအားဖြင့် မောင်းထုတ်စရာ ကောင်းကောင်း သိခဲ့ပါဗျာလို့ ပြောလို့ ကြောင်းစာပါနော်။ ဟုတ်ပါ။ အကိုတို့ အခြေအနေတစ်ခုရှိ ပြောပြကေ ကောင်းဖို့နာရာ။ အခြေအနေ ပြောပြမယ်၊ ပြောပြမယ်။ အခြေအနေ ကောင်းပါလား အကိုတို့။ ရှမ်းပြည်နယ် အခြေအနေတစ်ခုရှိ ပြောပြပါ။ ဟုတ်ပါကို၊ ကျွန်တော် ချောင်းလူမျိုးဖြစ်လို့ ချောင်းစကားနဲ့ တစ်ဖက်စီ ပြောရပါလား မသိကို။ ရှမ်းစကားနဲ့ပါလား။ အေး ပြောလို့ရပါတယ်။ ဟုတ်ပါတယ်။ ဒါပေမဲ့ ကျွန်တော်က ရှမ်းစကား နားမလည်။ ဒါပေမဲ့ ကျွန်တော်က ရှမ်းစကား နားမလည်ပါ။ အေး ပြောလိုက်ပါ။ ဘုရား ဒါဟုတ်ပါ။ ဝဲ အစီပလောင်နီချောင်းလိုက် ကံစီမော အစီ ခခိပါရေ ပရိနာစီ နညအောင်နဲ့ အနတကိုဝိုင်း နီကိုင် နိုင်မောင်းတရေ အခုကိုမဝစီတေးယော နီကေတဆောင်ကကူညီနေယော ချူဟိုင်နေနဲ့ ကူညီနေထူအောင်နဲ့ ဒီဆူအောင်နဲ့ ဒီနဲ့အောင်နဲ့တကို နီအခုနေယော နီအလုံးနောက်ပြကူညီနေယော နီတဆောင် နီဂျူမ Facebook မှာ နားခအောင်နဲ့ ပညာကစင် လူကစင်စီမနချေနပိနာ ခုညီနေမောကမဟိုကချူပိနေနဲ့ နခါနီ နီဝါအောင်နာကူဟို မင်းမဟို ဒီကပြန်ဆောက်နေနဲ့ ကိုင်ပူနေလေ ပလောပလာလေ ကိုခုနကျွန်တော် မေးထားစမလား မေးထားမှာ ကျွန်တော် ပလောဝမှာက ရခိုင်တပ်မတော်က အုပ်ချုပ်ခပါရေနော်။ အုပ်ချုပ်ခကနေ ကျွန်တော်က စပိုင်လေးဖြစ်တယ်။ ငါတို့ ချောင်းလူမျိုးတွေမှာ လက်နက်ကိုင်ပြီး စကားမဟုတ် အီကလေးပါရဲ့ ရေကလေးတော့ ဝင်းနေဟုတ် အဲယို တို့လည်းမကြည့်နိုင် ဟိုမျိုးအနေထားပါရဲ့။ ရပိုင်နဲ့ အခုနဲ့ ကျွန်တော်နဲ့ ကားပြောနေတဲ့အချိန်မှာ အရာရှိတွေဘက်က ပညာရှိတွေဘက်က ငါတို့ ချောင်းလူမျိုးတွေ မပြောဝိုင်းစီ ပြောဖို့ မတင်တော့စီလေးကောင်းဟိ ရပိုင်နဲ့ ကျွန်တော်ကနေ တခြားအကူအညီ ဆက်သွယ်ပြီးတော့ ပြောပြထားပါရဲ့။ အခုကလေး ကျေးဇူးတင်ပါတယ်နော်။ ဟုတ်ပါ အခု တို့ ချောင်းပင်တွေက ဒုက္ခရောက်စွာ စာပိုက်လို့လေဆိုပြီး ရခိုင်တပ်မတော်က တို့ ချောင်းပြည်သူကို လက်နက်နဲ့ မောင်းထုတ်တယ် မဟုတ်ဘဲနဲ့ စကားအားဖြင့် မောင်းထုတ်စရာ ကောင်းကောင်း သိခဲ့ပါဗျာလို့ ပြောလို့ ကြောင်းစာပါနော်။ Abba. Ken asón onora? Alhamdulillah, añí bála así. Toi zibá niki añár uggúa fúañijja, zibá niki ekkón dassé cempione ma táke, toi hítar obosta asé kúbi hóraf, kiyólla hóraf de yían dassé íte nize cíyar goijjé. Toi añáre zendilla niki zulum goijjíl dassé Moge yakkain ókkole, aziya dassé cempione ma diyó dassé híndilla yakkain ókkole ki goré, zulum goré de yían dassé íte ki dahádde, hoói dahádde, boddac gorí nofarer ar. Te aziya añárar uore ze sollíl, hítar uore hé soler, kintu dassé hítare acá gorí añí sáf no dibou. E haba, probagi. မက အခုက နိုင်ငံတကာသိအောင် ကျွန်တော်တို့ အခုနဲ့ အဆက်သွယ်ပြီးမှ ပြောနေခဲ့စခါပါ ရပိုင်ခါဆိုကြ ငါတို့ ချောင်းလူမျိုးတွေက အခု ဒီ ဧပြီလ မကုန်ပါကနေ သူက စစ်မှုထမ်းဖို့ ရပိုင် ပြောနေခဲ့စမှာ ကျွန်တော်တို့ ချောင်းလူမျိုးတွေကို လက်နက်နဲ့ မဟုတ်ဘဲနဲ့ မောင်းထုတ်စရာ စကားအားဖြင့် မောင်းထုတ်စမှာ ငါတို့ ချောင်းလူမျိုးတွေ ပလက်ဝချောင်းတွေက အားလုံး အိန္ဒိယဘက်ကို ထုတ်ပေးခါဗျာ။ ရပိုင်လည်း ပြောဖို့လိုပါလို့ မိန်းကလေးတွေက စပိုင်နဲ့ လုပ်ခဲ့လေဆိုကြ ဝါခိုးရေ မလုပ်တဲ့ဟာကို လုပ်တတ်အောင် လုပ်ခိုင်းရေ ရပိုင်မျိုး အနေထားပါကို ကျွန်တော်မှလည်း ရခိုင်တပ်မတော် AA ထုတ်မောင်းစွာပါလား အကိုတို့ကို။ ဟုတ်ပါတယ်။ ရခိုင်တပ်မတော်က လက်နက်နဲ့ မဟုတ်ဘဲနဲ့ စကားအားဖြင့် မောင်းထုတ်စပါ။ စစ်မှုမထမ်းမနေရ ဥပဒေအရ မြန်မာတပ်မတော်ရဲ့ ဥပဒေအရ သူတို့က အတုပြန်ယူစပါကို ကျွန်တော်ကို ပြန်မောင်းထုတ်စပါ။ ရပိုင်လည်း အခုက ကျွန်တော်တို့ ချောင်းလူမျိုးတွေက ချောင်း ပလက်ဝချောင်းလူမျိုးတွေက စပိုင်လေးဆိုကြ ပြည်ပမှာ လာဖို့စရာ အခက်အခဲ စားဝတ်နေရေး အိန္ဒိယဘက်မှာလည်း နေစလေ စားဝတ်နေရေး အခက်အခဲ အဝတ်အစား အပါအဝင် ကောင်းကောင်း ဒုက္ခရောက်ခဲ့တယ်။ ရခိုင်နဲ့ အကိုနဲ့ ကျွန်တော် အဆင်ပြေလို့ ဖြစ်ခဲ့ပါတယ်ကို။ Bái bái dasse yián hoitó sádde ziín niki AA asé, AA dasse Cíyangoré dasse duñraiyaré dasse Indiyar híkule far gorai diyé. Kissú asé ehón Indiyar híkule giyé goi, kissú asé óde Cíyangpenir mazé asé. Ítara dasse hána loiyaré dasse beca beci dukkór mazé ar dasse táibolla dasse beca beci dukkót. Te hás gorí añára zani añára dasse endilla situationor mazé foijjílam de hétalla.